ବାଜେ ମୋ ପାଉଁଜି। ତା ଛମ୍ ତା ଚୁଡ଼ିଆ ବାଜୁଛି, ତା ଝନ୍ତା। ଆରେ କମଲା କମଲା 22 କମଲା, କମଲା ଫଲିଛେ ଡାଲେ ରେ ରାନୀ, କମଲା ଫଲିଛେ ଡାଲେ। ଆରେ ଇ ବୟସେ ଯଦି ବିହା ନାଇଁ ହେବୁ, ବିହା ହେବୁ କେତେବେଲେ କହିଦେ, ବିହା ହେବୁ କେତେବେଲେ? ଆରେ ରୂପରା ଇଜର ରୂପ କୁମାର, ଆନନ୍ଦେ ବିହରେ ଯୁବା କିଶୋର, ପ୍ରଜାପତି ମନ ପରି। ମୁଁ ବାଘା, ବାଘା ରାଣା। ମୋ ଠିକଣା ମତେ ଅଜଣା। ଉଠନି ସିପାଇଲା ହେ ମୋ ପ୍ରାଣନାଥ, ସୁବାସିତ ଜଳେ ମୁଖ ପଖାଲିବ ତ। ମୋ ନାଁଟା ହେଉଛି ରଶ୍ମିରେଖା, ସରଳ ରେଖା ନୁହଁ କି ବକ୍ର ରେଖା ନୁହଁ, ମୁଁ ଗୋଟେ ହେଉଛି ଅନଳ ଶିଖା। କିନ୍ତୁ ନମସ୍କାର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଯେନ୍କି ଆମର୍ ଲଛିପୁର ଗାଁରେ ନୂଆ ନାଟଟା ଓପନିଂ ହଉଛେ, ଆଉ ସେଇ ନୂଆ ନାଟ ଓପନିଂ ଭିତରେ ଆମେ ଦେଖି ଆସିଛୁ, ଆଉ ଦେଖି ଆସିଲା ଭିତରେ ଗୋଟେ ସୁନ୍ଦର ବ୍ଲଗ, ଗୋଟେ ନୂଆ ବ୍ଲଗ ଗୋଟେ ନେଇକରି ଆପଣଙ୍କ ସମ୍ମୁଖକୁ ଆସିଛୁ। ତ ଆମର୍ ଭିଡିଓରେ ଲାଗି ରହିଛନ୍। ଆମେ ପ୍ରଥମେ କଳାକାରକେ ଭେଟମା, ଆଉ କେନ୍ନର କଳାକାର ମାନେ ଅଛନ୍, ଆଉ ଏନେ କେତେ ଦିନ ଧରି ରିହର୍ସାଲ କଲେ ନା, ଆଉ ଆଜି ପ୍ଲେ ହେଇଛେ, କେତେ ଖୁସି ଲାଗୁଛେ, ସେ ବିଷୟରେ କିଛି ଜାଣମା। ତାଙ୍କର ପରିଚୟ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ। ପରିଚୟ ଆଜ୍ଞା। ମୋର୍ ଗାଁ ହେଲା ଆଜ୍ଞା ଝରାବାହାଲ, ଜିଲ୍ଲା ହେଲା ନବରଙ୍ଗପୁର। ମୋର୍ ନାଁ ହେଲା ଆଜ୍ଞା ବିଶିକେଶନ ଗୋପାଲ। ଆଚ୍ଛା, ଏଇ ନାଟକେ ପରମାନେଣ୍ଟ ରହିବାର ଲାଗି ଆସିଛନ୍ ନା ଆଜି? ପରମାନେଣ୍ଟ ରହିବାର ଲାଗି। କେତେ ଦିନ ଖଣ୍ଡେ ରିହର୍ସାଲ କଲେ? ଏନୁ ହୁଏ 15-16 ଦିନ ଖଣ୍ଡେ ଆଜ୍ଞା। ଆପଣ ଏଇ ନାଟ କରି ଆସିଛନ୍ ମାନେ କେତେ ବର୍ଷ ଖଣ୍ଡେ ହେଲା ନାଟ କରି ଆସିଛନ୍? ନାଟ କରବାଟା ତ ମୋର୍ ଗୋଟେ 7-8 ଅଧିକ ବି ହେଇଗଲାନ ଆଜ୍ଞା, 15-16 ବର୍ଷ ବି ହେଇଥିବା। ଆଜ୍ଞା, ଆଜ୍ଞା। ହଏ, ହଏ। ପୌରାଣିକ ନାଟ ନେ କରୁଥିଲ ନା ଆଧୁନିକ ନାଟ ନେ? ପୌରାଣିକ ନାଟ ନେ ବି କରିଥିଲି ଆଜ୍ଞା। ଏଟା ପଦ୍ମିନୀ ହରଣ, ଶିଶୁପାଲ ପରାଜୟ। ଆଚ୍ଛା, ହିରୋ ଭୂମିକାରେ ଅଭିନୟ କରୁଥିଲେ ନା ଆଉ କେନ୍ କେନ୍ ଭୂମିକା, ଅନ୍ୟ ଭୂମିକା? ହିରୋ ଭୂମିକାରେ ଏକା ଆଜ୍ଞା। ଏନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଶୁଣ। ଠିକ ଅଛେ ଆଜ୍ଞା। ଆହା ସୁନ୍ଦର ସୁନ୍ଦର ହୋ, ଆହା ସୁନ୍ଦର ସୁନ୍ଦର ଭାରି ସୁନ୍ଦର, ଏ ଋତୁରାଜ ଛୁଇଁଛି ମନକୁ ଯାର, ଏ ଋତୁରାଜ ଛୁଇଁଛି ମନକୁ ଯାର। ବିଦ୍ୟା ବୁଦ୍ଧିରେ ଯେ ମୁଁ ନିପୁଣ, ଚମ୍ପକ ଗଳେ ମୋର ଜନମ। ବିଦ୍ୟା ବୁଦ୍ଧିରେ ଯେ ମୁଁ ନିପୁଣ, ଚମ୍ପକ ଗଳେ ମୋର ଜନମ। ପଲକେ ପଲକେ ଝୁରେ ସୁନା ବଉଲ, ଏ ଋତୁରାଜ, ଏ ଋତୁରାଜ ଛୁଇଁଛି ମନକୁ ଯାର, ଏ ଋତୁରାଜ ଛୁଇଁଛି ମନକୁ ଯାର। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏଇ ନାଟ କରି କରି ଆପଣ ଯେନ୍ ଦର୍ଶକ ମାନେ ଥିଲେ, ଆଜି ଫାର୍ଷ୍ଟ ଗ୍ରାଣ୍ଡ ଓପନିଂ ହେଇଛେ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଯାହା ହଉ ଆଜ୍ଞା, ଆପଣଙ୍କର କଳା ପ୍ରତି ଜାରି ଥାଉ। ଆପଣ ଯେନ୍ ଚନ୍ଦାହାଣ୍ଡି ବ୍ଲକରୁ ଆସିଛନ୍, ଆମର ଯେନ୍ କଳାହାଣ୍ଡି ବ୍ଲକ ଛତିଶଗଡ଼ ତରାକ ଆସିକରି ଯେନ୍ ନାଟ କରିଛନ୍, ଆଉ ହେନ୍ତି ବି ଲଛିପୁରେ ଆଗରୁ ବି କଳାକାର ଗାଁ ଏ, ଆଉ ଏ ନାଟଟା ଅହରହ ଜାରି ରହିଛେ। ତାଙ୍କର ଗାଁରେ ଆଗରୁ ବି ଗୁଟେ ନାଟ ହଉଛେ, ଆଉ ଅନେକ ଗୁଡ଼ା କଳା ଅଛେ। ଲଛିପୁର ଗାଁ ବେଲେ ସମସ୍ତେ ଜାଣସନ୍, ଆଉ ସେ ଗାଁରେ ଆପଣ ଯେନ୍ ଅଭିନୟ କରବାର୍ ଲାଗି ଯେନ୍ ସୁଯୋଗ ମିଲଛେ ଆପଣକେ, ତ କେତେ ଖୁସି ଅଛନ୍ ଆପଣ? ବହୁତ ଖୁସି ଆଜ୍ଞା। ବହୁତ ଖୁସି ଲାଗଲା ଦର୍ଶକ ବନ୍ଧୁ। ଆପଣ ଯେନ୍ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଏଇ ବ୍ଲଗ ମାଧ୍ୟମରେ ଦୁଇ ପଦ ପାଇଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ମା ଠାକୁରାଣୀ ଚ୍ୟାନେଲକେ ଲାଇକ୍ କରନ୍, ସବସ୍କ୍ରାଇବ କରନ୍, ଆର୍ ଦାଦାର ଚ୍ୟାନେଲକେ ଆଗକେ ବଢ଼ାବା ଲାଗି ସହଯୋଗ କରନ୍। ବହୁତ ଧନ୍ୟବାଦ। ହଁ ଦର୍ଶକ ବନ୍ଧୁ, ଯେନ୍ କି ଆଜି ଇ ଲଛିପୁର ନୂଆ ନାଟକରେ ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରିଛନ୍, ଆଉ ସେ ଆଜ୍ଞା ଠାରୁ ବୁଝମା ଦୁଇ ପଦ କଥା, ଆଉ ସେ ଆଜ୍ଞାଙ୍କର ଡାଇଲଗ ଟିକେ ଶୁଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଉ ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର ପରିଚୟ ଆଜ୍ଞା, ଧର୍ମଗଡ଼ ରାଜପୁର ହଉଛି ମୋର ଗାଁ। ଆଜ୍ଞା। ଆଉ ମୋର ଗାଁରେ ବି ଗୋଟେ ନାଟ ଚାଲିଛି ଏବେ। ଆଜ୍ଞା। ତୋ ପାଇଁ ନେଇ ମୁଁ ଶହେ ଜନମ। ସାର୍। ରାଜପୁର ଏକା ମୋର ଗାଁ। ଆଜ୍ଞା, ଆଜ୍ଞା, ଆପଣଙ୍କର ନାଁ? ମୋର ନାଁ ଅତୁଲ୍ୟ ପଣ୍ଡା। ଆଜ୍ଞା। ତ ଆଜି ଆସିଛନ୍ ଯେନ୍ ଇନେ ବର୍ତ୍ତମାନ ଆପଣ ପରମାନେଣ୍ଟ ରହିବାର ଲାଗି ଆସିଛନ୍ ନା କାଣା ସୁବିଧା ଅସୁବିଧାରେ ଆସିଛନ୍ ଆପଣ? ଏଟା ଗୋଟେ ଅସୁବିଧା ହେଇଗଲା ଆଜ୍ଞା। ଆମର ଯେନ୍ ଭିଲିଆନ ଭାଇ ରୋଲ କରବା କଥା, ଆଜ୍ଞା। ତାଙ୍କର କେନ୍ ମେଡିକାଲ ପ୍ରୋବ୍ଲେମ ପଡଲା। ଆଜ୍ଞା। ତ ମତେ ଫୋନ କଲେ, ଫୋନ କଲା କି ଆସିକିନା କରିଦଉଛେ। ଆଜ୍ଞା, ଯୋଉ ଆପଣ ଦୁର୍ଦାନ୍ତ ଖଳନାୟକ ନିଜର ଗୋଟେ ସୁନ୍ଦର ଡାଇଲଗ ଟେ ଏଇ ନାଟଟା ଗୋଟେ ପକେଇ ଦିଅ ନା। ଏଇ ନାଟକଟା? ହଁ, ଯେନ୍ ନାଟକଟା ବି ଆପଣ ପକାନ୍। ଏଇ ନାଟକର କହିଦଉଛେ। ଆଜ୍ଞା, ଆଜ୍ଞା। ମୁଁ ବାଘା, ବାଘା ରାଣା, ମୋ ଠିକଣା ମତେ ଅଜଣା। ବୁଝିଥିଲେ 22 କ୍ୟାରେଟ ସୁନା, ଆଉ ଅବୁଝା ହେଇଗଲେ ଗୋଟେଇ ଦିଏ ବୋମା। ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଇନର ଷ୍ଟୋରି ମାଧ୍ୟମରେ ଆପଣ ଯେନ୍ କରି କରି ଦର୍ଶକକେ ଦେଖେଇଛନ୍ ଆଜ୍ଞା। ଆଜ୍ଞା। ତ କେତେ ଖୁସି ଲାଗୁଛେ ଆପଣକେ? ଖୁସି ତ ବହୁତ ଲାଗୁଛେ ଆଜ୍ଞା। ଆଜ୍ଞା। ଆଜି ନୂଆ ନାଟ, କିନ୍ତୁ ଇ ନାଟର ଯେତ୍କି ବି ଆକ୍ଟର ଅଛନ୍, ଭଲ୍ ଲାଗୁଛେ, ବଢିଆ ଲାଗୁଛେ ନାଟ, ନୂଆ ନାଟ ପରା ନାଇଁ ଲାଗବାର୍। ଆଜ୍ଞା। ବହୁତ ବଢିଆ ଲାଗବା, ଆଗକେ ବି ଆଶା ଲାଗୁଛେ ଯେ ବହୁତ ବଢିଆ ହେବା ବୋଲି। ତ ଆପଣକେ ମୁଇଁ ଯେ କୌଣସି ନାଟରେ ବି, ନୂଆ ନାଟରେ ଆପଣ ଯାଇକରି ବି, ମାନେ ଯେନ୍ ସହଯୋଗ କରୁଛନ୍, ଓପନିଂ ନାଟକରେ ପିପଲାରେ ସହଯୋଗ କରିଥିଲେ। ହଁ, ହଁ। ଆଉ ଆପଣଙ୍କର ମୁଇଁ ଦୁଇ ତିନି ଜାଗାରେ ଦେଖିଛେଁ, ତ ବହୁତ ଖୁସି ଲାଗ୍ସି ଆଜ୍ଞା। ତ ଆପଣ ଏବେ ବର୍ତ୍ତମାନ ଆପଣଙ୍କର ଗାଁରେ ନାଟ କରୁଛନ୍? ହଁ, ଗାଁରେ ଏକା ଅଛେ ସାର୍। ଆଜ୍ଞା, ସେ ନାଟରେ ଆପଣ କେନ୍ ଭୂମିକା ଅଭିନୟ କରିଛନ୍? ହେ ଗାଁରେ ବି ମତେ ଭିଲିଆନ ଭୂମିକା ଏକା ଦେଇଛନ୍, ଭିଲିଆନ ଏକା କରୁଛେ। ଆଜ୍ଞା, ଆଜ୍ଞା। ହେନ ବି ଭିଲିଆନ କ୍ୟାରେକ୍ଟର ଏକା। ତୋ ପାଇଁ ନେବି ଶହେ ଜନମ ଆଜ୍ଞା। ତୋ ପାଇଁ ନେବି ମୁଁ ଶହେ ଜନମ, ସେ ନାଟ। ତ ସେନ ଡାଇଲଗ ପଦେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଶୁଣେଇ ଦେବେ ଆଜ୍ଞା। ଆଜ୍ଞା। ହେନ ତ ମାନେ ଜଙ୍ଗଲ ଦସ୍ୟୁ କ୍ୟାରେକ୍ଟର, ବୀରାପାନ, ଜଙ୍ଗଲ ଦସ୍ୟୁ କ୍ୟାରେକ୍ଟରଟା। ତ ଓଟା ଅଛି ସାର୍, ବହୁତ ବଢିଆ, ବଢିଆ, ମାନେ ବଡ଼ ବଡ଼ ଡାଇଲଗ ଅଛେ। कोई कहता है शंकर शंभू, कोई କହିଲା ଶୈତାନ, ଲେକିନ ବବଲି କହିଲେ ଜଙ୍ଗଲ ଦସ୍ୟୁ ବୀରପ୍ପା। ଏ ଜଙ୍ଗଲ ହଉଛି ମୋର, ଏ ଜଙ୍ଗଲର ହାତୀ ଦାନ୍ତ ମୋର, ଏ ଜଙ୍ଗଲର ବାଘ ନଖ ମୋର, ଏ ଜଙ୍ଗଲର ସବୁ ପ୍ରାକୃତିକ ସମ୍ପଦ ଉପରେ କେବଳ ଏଇ ବୀରପ୍ପାନର ଅଧିକାର। ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ବି ଆପଣ ଟିକେ ମାନେ ଅଧିକା ଦର୍ଶକ ବନ୍ଧୁ ମାନେ ବି ଜାଣିଛନ୍, ଆପଣ ସ୍ୱର୍ଗୀୟ ବେଲୁରେ ନାଟ କରି ଆସିଥିଲେ, ପିପଲାରେ ବି ନାଟ କଲେ, ଆପଣଙ୍କର ଗାଁରେ ବି ନାଟ କଲେ, ବର୍ତ୍ତମାନ ଆମର ଆଜି ଲଛିପୁରରେ ଯେନ୍ ସହଯୋଗ କରିଛନ୍ ଆଜ୍ଞା, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଉ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ଯେନ୍ ଦୁଇ ପଦ କହିବାର କିଛି ସୁଯୋଗ ଦେଲେ ଆମକେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ହଁ, ଦର୍ଶକ ବନ୍ଧୁ ଦେଖନ୍, ଆମର ପାଖେ ଯେନ୍ କି ଆଜ୍ଞା ଜଣେ ଅଛନ୍, ଆମର ଲଛିପୁର ନାଟକର କଳାକାର ଆଜ୍ଞା ଜଣେ। ତ ସକାଲ ପୁଆ ପୁଇକେ ଆମେ ଆସିଛୁଁ, ଆଉ ସକାଲ ପୁଆ ପୁଇର ଦୃଶ୍ୟରେ ସେ ଆଜ୍ଞା ଅଭିନୟ କରବେ, ତ ତାଙ୍କର ଠାରୁ ପରିଚୟ ଜାଣମା। ଆଉ ସେ ଆଜ୍ଞା କେନ୍ ଗାଁର, କେନ୍ ଅଭିନୟ କରିଛନ୍, ସେ ବିଷୟ ଜାଣ। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ପରିଚୟ ଦେବା ପୂର୍ବରୁ ନାଟ୍ୟ ଜଗତର ସମସ୍ତ ଦର୍ଶକମାନଙ୍କୁ ମୋର ଜୁହାର। ଇନ ଯାହା ଦେଖୁଛନ୍ ସମସ୍ତ ଭାଇମାନକେ ମୋର ମଧ୍ୟ ଜୁହାର। ମୋର ନାଁ ହଉଛେ ହରିଶଙ୍କର ଗୋପାଲ, ଗାଁ ହଉଛେ ଲଛିପୁର, ପୋଷ୍ଟ ହଉଛେ କଦଲିମୁଣ୍ଡା, ପଞ୍ଚାୟତ ହଉଛେ ପର୍ଲା, ଥାନା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନେ ଆପଣଙ୍କର ପରିଚୟ ଦେଇଛନ୍। ତ ଆଜ୍ଞା, ଆପଣ ଏନେ କେନ୍ ଭୂମିକାରେ ଅଭିନୟ କରୁଛନ୍? ଆଜ୍ଞା, ମୁଇଁ ରାଜା ଭୂମିକାରେ ଅଭିନୟ କରୁଛେଁ। ଆଜ୍ଞା, ଆଜ୍ଞା, ରାଜା ଭୂମିକାରେ। ହଁ ଆଜ୍ଞା। ଆପଣ ଏ କଲା ମାନେ କେତେ ବର୍ଷ ହେଲା ଆପଣ କଲା କରି ଆସୁଛନ୍? କଲା କରବାଟା ତ ଆଜ୍ଞା, ମୁଇଁ ଯେତେବେଲକେ 20-25 ବର୍ଷ ମତେ ହେଇଥିଲା, ଆଜ୍ଞା। ସେ ସମୟରୁ ଆମର୍ ଗାଁରେ ଏମିତି କଲାପ୍ରିୟ ଲୋକ୍ ଆମର୍ ଗାଁ, ଆମର୍ ଘରେ ଘରେ ଗୀତ୍ ଲେଖ୍ସନ୍। ଆଜ୍ଞା। ତ ସେ ଭାବକେ ନେଇକରି କେତେ ଦିନ, ବର୍ଷେ 2 ବର୍ଷ କଲା କେନ କରେ, କେନ କରେ ଯେ ମୁଇଁ ଗୋଟେ ଆର୍ ନିରାଟ ସତ୍ କଥା କହୁଛେ ଆଜ୍ଞା। ଆଜ୍ଞା। ମୋର୍ ଗୋଟେ ବିରାଟ ଧନ୍ଦା ଅଛେ। ଆଚ୍ଛା। ମୁଇଁ ଗୋଟେ କାର୍ପେଣ୍ଟର ଭାବରେ ବି ମୋର୍ ନାଁଟା ଆମର୍ ଅଞ୍ଚଲନେ ଚଲସି ଆଜ୍ଞା। ଆଜ୍ଞା, ଆଜ୍ଞା। ତ ସେଥି କେତେବେଲେ ନାଟ୍ୟ ଜଗତକେ ଯାଏସି, କେତେବେଲେ ନିଜର ବେଡ଼ା ବୃତ୍ତି କରସି ଆଜ୍ଞା। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆମର ଦର୍ଶକ ବନ୍ଧୁମାନକେ ଗୀତ ପଦେ ଶୁଣେଇ ଦିଅନ୍। ଆପଣ ତ ଗୀତ ମାଧ୍ୟମରେ ମୋର କିଛି ହେତେ କିଛି ଅଭିଜ୍ଞତା ନାଇଁ ଆଜ୍ଞା। ଆଜ୍ଞା। ଯାହା ମୁଇଁ କରସି, କଥାରେ। ଯେନ୍ଟା କଥାରେ ଏକା କରସି, ଆଉ ଗୁରୁଙ୍କର ସମ୍ମାନ ନେଇକରି ଯେନ୍ଟା କରସି, ସେଟା ଲୋକଲୋଚନକେ ନେବା ପାଇଁ ବହୁତ ଲୋକ ବହୁତ ଭଲ ଭାବସନ୍। ଆଜ୍ଞା, ଆଜ୍ଞା। ତ ସେଇ ଭାବରେ ହିଁ ମୁଇଁ କରସି, ଗୀତ ମାଧ୍ୟମରେ କରସି। ଆଉ ଏଇଟା ହଉଛେ ଆଜିର ପାଇଁ ଆସିଛନ୍ ଆପଣ, ଏଇଟା ଗୋଟେ ନୂଆ ନାଟକ ହେ, ମାନେ ଗୀତ ରିହର୍ସାଲ କରିବା ପାଇଁ ଆମକେ ସମୟଟା ହେତେ ନାଇଁ ମିଲଲା, ତା ପାଇଁ ଗୀତଟା କହିବାର ମୋର ଟିକେ ସମ୍ଭବ ନାଇଁ ନା ଆଜିର ପାଇଁ। ଆଜ୍ଞା। ଆଜ୍ଞା। ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆମର୍ ଚ୍ୟାନେଲ୍ ମାଧ୍ୟମରେ ଆପଣ ଦୁଇ ପଦ ଯେନ୍ କହିବାର ସୁଯୋଗ ଦେଲେ ଆମକେ, ତାହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ଦେଖନ୍, ଆମର୍ ଠାରେ ଆଉ ଜଣେ କଳାକାର ଆଜ୍ଞା ଅଛନ୍, ଲଛିପୁର ନାଟକର ଯେନ୍ କି ହିରୋ ଭୂମିକାରେ ଅଭିନୟ କରସନ୍। ତ ତାଙ୍କର୍ ଠାରୁ ଜାଣମା କେନ୍ ଗାଁ ଆଉ କେବେ ଠାରୁ ଏଇ କଳାକାର ଦିଗକେ ଆସିଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ନିଶ୍ଚୟ। ମୁଇଁ ହଉଛେ ନବରଙ୍ଗପୁର ଜିଲ୍ଲା ଚନ୍ଦାହାଣ୍ଡି ବ୍ଲକ, ମୋର୍ ଗାଁ ନାଁ ଭୋଜପୁର, ଆଉ ମୋର୍ ନାଁ ହଉଛେ ଦିନେଶ କୁମାର ନାଗେଶ। ବର୍ତ୍ତମାନ ଲାଗି ଇ ଲଛିପୁର ନାଟକରେ ସେକେଣ୍ଡ ହିରୋ ଭୂମିକାରେ ଅଂଶଗ୍ରହଣ କରିଛେ। ଅଭିନୟ କରୁଛ ତ କେତେ ଖୁସି ଲାଗୁଛେ? ଖୁସି ତ ବେଲେ ବହୁତ ଖୁସି ଆଜ୍ଞା, କେ କାଜି କଳାହାଣ୍ଡି ମାଟିନେ ପାଦ ମିଲବାକେ ମିଲିଛେ। ଆଜ୍ଞା। ଆର୍ ଅନ୍ତତଃ ଏଇଟା ତ ଲଛିପୁର ଗାଁ, ଏଡ଼େ ବଡ଼ ପାର୍ଟି ଥାଇ କରି ବି ଆରେ ଆମେ ଗୋଟେ ପାର୍ଟି ଗୋଟେ ଗଢ଼ୁଛୁଁ, ଏଇଟା ଗୋଟେ ବହୁତ ଖୁସିର କଥା ହେ। ଆଜ୍ଞା, ଆଜ୍ଞା। ହଏ। ତ ଆପଣ ଯେ ବର୍ତ୍ତମାନ ଏଇ କଳାକାର ଦିକେ, ମାନେ ନାଟ ଜଗତରେ କଳା କରି କରି ମାନେ କେତେ ବର୍ଷ ଖଣ୍ଡେ ହେଲା ଆପଣକେ? ନିହାତି, ମୁଇଁ ତ ଆଜ୍ଞା 2009ରୁ। ଆଜ୍ଞା। 2009 ଯେତ୍କି ବେଲେ ମୁଇଁ ତୃତୀୟ ପଢୁଥିଲି। ସାର୍। ଆର୍ ସେ ଟାଇମରେ ମୁଇଁ କଲା ଲାଇନକେ ପାଦ ମାରିଛେଁ। ସେ ଟାଇମରେ ଆମର ସାବିତ୍ରୀ ସତ୍ୟବାନ ବୋଲିକରି ପୁରାଣ ଥିଲା, ଗୁରୁଶ୍ରୀ ଆମର ତ୍ରିନାଥ ଆଜ୍ଞା। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମନ ହେ ମୋର୍। ତ ତାଙ୍କର ପୁରାଣରେ ମୁଇଁ ସାନ ସତ୍ୟବାନ ରୋଲରେ ଭୂମିକା ଅଂଶଗ୍ରହଣ କରିଥିଲି। ଆଜ୍ଞା, ଆଜ୍ଞା। ହଏ। ଆର୍ ସେନନୁ ଏକା ମୋର୍ ଷ୍ଟାର୍ଟିଂ ହେ। ଆପଣ ପୌରାଣିକ ନାଟ ବି କରିଛନ୍ ତାହେଲେ? ହଏ। ଆଜ୍ଞା। ତ ଇନର ଆଧୁନିକ ନାଟ ଏବେ ବର୍ତ୍ତମାନ, ତ ଆଧୁନିକ ନାଟର ଗୀତ ପଦେ କହିଦେନ ମତେ। ନିହାତି ଆଜ୍ଞା। ରୂପ ରାଇଜର ରୂପ କୁମାର, ଆନନ୍ଦେ ବିହରେ ଯୁବା କିଶୋର। ରୂପ ରାଇଜର ରୂପ କୁମାର, ଆନନ୍ଦେ ବିହରେ ଯୁବା କିଶୋର। ପ୍ରଜାପତି ମନ ପରି ଉଡ଼ି ବୁଲେ ମନ ଭରି, କୁଆଁରା ଏ ଦିୱାନା ନା ନା, ଝୁମତା ନା ନା ନା, ଧୀରଜ ଦିୱାନା, ଝୁମତା ନା ନା ନା, ଧୀରଜ ଦିୱାନା। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଧନ୍ୟବାଦ। ତ ଆଜି ଦେଖୁନ୍ ଆଜ୍ଞା, ଏଇ ଲଛିପୁର ଗାଁ ତ ଗୋଟେ କଳାକାର ଗାଁ, ବହୁତ ଦିନ ବି କଳା କରି ଆସିଛନ୍। ହଏ। ଆଉ ତାଙ୍କର ଗାଁରେ ବି ଇ ନାଟ କରି କରି ମାନେ ଗାଁକେ ଗଣ୍ଡାରେ ସହର ଅଞ୍ଚଳରେ ବି, ହଏ, ତାଙ୍କର ଗାଁର ନାଁଟା ଚର୍ଚ୍ଚିତ ଅଛେ। ହଏ। ତ ସେ ବିଷୟରେ ଆପଣ ଆସିକରି ସେ ଗାଁରେ ଯେନ୍ ଅଭିନୟ କରବାର ଲାଗି ସୁଯୋଗ ମିଲିଛେ ଆପଣକେ, ଆଜ୍ଞା, ତ କେତେ ଖୁସି ଅଛନ୍? ସେଟା ତ କହିଲି ଆଜ୍ଞା, ମୁଇଁ ମୋର୍ ଜୀବନରେ ବି ନି ଭାବିଥି କି ମୁଇଁ ଲଛିପୁର ଗାଁରେ ଗୋଟେ ନାଟ ଶିଖମୁ ଆର୍ ସେନେ ଆମେ ରୋଲ କରମୁ ବୋଲିକରି। ଏଇଟା ଗୋଟେ ଆମର ଭଗବାନଙ୍କର ଅବଦାନ ବୋଲସି ଆଜ୍ଞା ଏଇଟା। ଆଜ୍ଞା, ଆଜ୍ଞା। ମା ସରସ୍ୱତୀଙ୍କର ଅବଦାନ ଏଇଟା। ଆଜ୍ଞା। ଆର୍ ଆମେ ତ ନିମିତ୍ତ ମାତ୍ରକ। ସାର୍, ସାର୍। ତ ଯା ହଉ ଆଜ୍ଞା, ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ନବରଙ୍ଗପୁର ଡିଷ୍ଟ୍ରିକ୍ଟରୁ ଆସିକରି ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯେନ୍ କି ଛତିଶଗଡ଼ ମାନେ ସାଇଡ୍ରେ ଯେନ୍ ଆପଣ ନାଟ କରବାର ଲାଗି ଆପଣ ସୁଯୋଗ ମିଲଛେ, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ଆଜ୍ଞା। ନମସ୍କାର। ମା ଠାକୁର ଚରଣକେ ବି ଧନ୍ୟବାଦ। ଆଜ୍ଞା। ଲାଇକ୍, ସେୟାର, କମେଣ୍ଟ ଯାହା ଅଛି ସେୟାର କର। ସାର୍। ହଁ, ଦର୍ଶକ ବନ୍ଧୁ, ଆମର ପାଖେ ଲଛିପୁର ଆଜି ଯେନ୍ ନୂଆ ନାଟକଟା ଓପନିଂ ହେଇଛେ, ସେଇ ନାଟକରେ ଆଉ ଜଣେ ଆଜ୍ଞା ଅଛନ୍, ତ କେନ୍ ଭୂମିକାରେ ଅଭିନୟ କରସନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର ଦର୍ଶକ ବନ୍ଧୁ। ମୋର୍ ପରିଚୟ ହଉଛେ, ମୋର୍ ନାଁ ହଉଛେ କୁଶଧ୍ୱଜ ବାଗ, ମୋର୍ ଗ୍ରାମ ହଉଛେ ସନ୍ଧିକୁଲିଆରୀ, ମୋର୍ ବ୍ଲକ ହଉଛେ ଧର୍ମଗଡ଼। ଆଜ୍ଞା, ଆଜ୍ଞା। ତ ଏଇନେ ଆପଣ କେନ୍ ଭୂମିକା ଅଭିନୟ କରିଛନ୍ ଆଜ୍ଞା? ଏଇନେ ମୁଇଁ ଫାର୍ଷ୍ଟ ହଉଛେ ତାଡ଼ିବାଲି ଅଭିନୟ, ଆଜ୍ଞା। ତାରପରେ ରାଜା ସାଙ୍ଗେ ଚାଲିକର ରାନୀ ଅଭିନୟ ଚାଲିଛେ। ଆଜ୍ଞା। ତ କେତେ ଖୁସି ଲାଗୁଛେ ଆପଣକେ? ମତେ ବହୁତ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ଦାସୀ କରି ଆସୁଥିଲି, ତାର ପରେ ପରେ ରାନୀ କଲି, ମତେ ବହୁତ ଖୁସି ଲାଗୁଛେ। ଆଜ୍ଞା। ତ ଆପଣ ଏଇନା ଗୋଟେ ଡାଇଲଗ ଗୋଟେ ସୁନ୍ଦରଟା ଟିକେ କହନ୍। ଠିକ ଅଛେ, ଗାଇ ଦଉଛେଁ। ମୋ ନାଁଟା ହେଉଛି ରଶ୍ମିରେଖା, ସରଳ ରେଖା ନୁହଁ କି ବକ୍ର ରେଖା ନୁହଁ। ମୁଁ ଗୋଟେ ହେଉଛି ଅନଳ ଶିଖା, କିନ୍ତୁ ଜଲେଇ ଦିଏ, କିନ୍ତୁ ଜଲେ ନା। ମୌକା ଦେଖି ମାରେ ଫଙ୍କା, ନାଁଟା ମୋ ରଶ୍ମିରେଖା। ବହୁତ ସୁନ୍ଦର ଲାଗଲା ଆଜ୍ଞା ଡାଇଲଗ, ବହୁତ ଧନ୍ୟବାଦ। କେବେଠାରୁ ଏଇ ନାଟ କଳାକାରକେ ଆସବାଟା କେବେଠାରୁ ହେଲା, କେତେ ଦିନ? କଳାକାର ଲାଇନକେ ଆସବାଟା 2-3 ବର୍ଷ ହେଇଛେ, ବେଶୀ ଦିନ ନାଇଁ ହେବା। ଆଜ୍ଞା, ଆଜ୍ଞା। ତ ଆପଣ ସଖୀ ଭୂମିକା କରୁଥିଲେ ନା ଡାଇରେକ୍ଟ ଯେନ୍ ମାନେ ରାଣୀ ଭୂମିକାରେ ଅଭିନୟ କରବାକେ ସୁଯୋଗ? ସଖୀ ଭୂମିକା କରିଥିଲି, ତାର ପରେ ପରେ ଏବେ ରାଣୀ ନେ କରିଛେଁ। ତ ଆମର ଲଛିପୁର ଗାଁରେ ଆଜି ଯେନ୍ ନାଟ ଓପନିଂ ହଉଛେ, ଆଉ ତାଙ୍କର ଗାଁ ତ ଗୋଟେ ଚର୍ଚ୍ଚିତ ଗାଁ, ଅନେକ ଜାଗାରେ ତାଙ୍କର ଗାଁର ନାଁଟା ବିଖ୍ୟାତ ହେଇଛେ। ତ ଇନେ ଆପଣ ନାଟ କରବାର ଯେନ୍ ସୁଯୋଗ ମିଲିଛେ ଆପଣକେ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ମତେ ବହୁତ ଖୁସି ଲାଗୁଛେ। ଆଜ୍ଞା। ଆର୍ ଇ ଗୁଟେ କହବାକେ ଗଲେ ତ ଆପଣ ଆସଲ ତ ଆର୍ ବହୁତ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣ ଯେନ୍ ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ କହେବାର ଲାଗି ଯେନ୍ ସୁଯୋଗ ଦେଲେ ଏ ସକାଳ ପୁଆ ପୁଇ ଟାଇମ କେ, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଠିକ ଅଛି। ନମସ୍କାର। ହଁ ଦର୍ଶକ ବନ୍ଧୁ, ଦେଖନ୍ ଇ ନାଟକରେ ଯେନ୍ କି ମଣିଷ ନୁହେଁ ବଡ଼ ମଣିଷ ବୋଲିକରି ନାଟକର ନାଁ ଅଛେ। ମୁଇଁ ତ ଟିକେ କିଛି ନାଇଁ ଜାଣବା, ତ ନାଟକର ନାଁ ବି ଆପଣ ଜାଣିପାରବେ ଆମର ଭିଡିଓ ମାଧ୍ୟମରେ ତ ଜାଣିଛନ୍। ତ ଦେଖନ୍ ତାଙ୍କର ସେ ମଣିଷ ରୂପଟା କେନ୍ତା ଅଛେ, ଆଉ ସେ ଆଜ୍ଞାକେ ଆମେ ସାକ୍ଷାତ କର୍ମା, ଆଉ ତାଙ୍କର ଅଭିନୟଟା ନିଆରା ହେ, ତାଙ୍କର ଗୋଟେ ଗେଟଅପ୍ ବି ଗୋଟେ ନିଆରା ହେ, ତ ସେ ବିଷୟରେ ଜାଣମା। ତ ଆପଣ ଗେଟଅପ୍ ଟିକେ ଖୋଲନ୍ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ସାର୍। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋ ନାଁ ସୁରେନ୍ଦ୍ର ନାୟକ ସାର୍। ଆଜ୍ଞା, ତ ଆପଣ ଏଟା କେନ୍ ଭୂମିକାରେ ଅଭିନୟ କରିଛନ୍? ଏଟା ଆମର ଭୂମିକା ହଉଛି ବଣ ମଣିଷ ଆଜ୍ଞା। ଆଜ୍ଞା, ଆଜ୍ଞା, ବଣ ମଣିଷ। ବଣ ମଣିଷ। ଏ ନାଟକର ନାଁ ଆଜ୍ଞା? ନାଟକର ନାଁ ହଉଛେ ମଣିଷ ନୁହେଁ ସେ ଭିନ୍ନ ମଣିଷ। ଆଜ୍ଞା। ତାଠୁ ଆରମ୍ଭ ତାଠି ଶେଷ। ଆଜ୍ଞା, ଆଜ୍ଞା। ବା ପାଉଁଜି ଖୋଜୁଛି ମନର ମଣିଷ। ତ ଆପଣ ଇ ନାଟ ଦିଗକେ ଆସବାଟା ମାନେ କେତେ ଦିନ ଖଣ୍ଡେ ହେଲା କି କେତେ ବର୍ଷ ଖଣ୍ଡେ ହେଇଛେ ଆପଣକେ? ମୁଇଁ ତ ବେଶୀ ଦିନ ଆଗରୁ ନାଟ କରୁଥିଲି ସାର୍। ଆଜ୍ଞା। କିନ୍ତୁ ମୋର୍ ଗୁରୁ କହିଲେ ଗୋଟେ ନିଆରା ନାଟ ଗୋଟେ ମୁଇଁ ଲେଖିଛେଁ। ଆଜ୍ଞା। ଆଉ ସେନ ତମେ ରୋଲ କରବାର ପଡବା। ତମର ରୋଲ ନାଇଁ କଲେ ଆଉ ସେ ନାଟ ନାଇଁ ହୁଏ। ମୁଇଁ ପଚାରଲି ମୋର୍ ଗୁରୁକେ କି କାଁ ରୋଲ କରିଛନ୍? ଆଜ୍ଞା। ଗୁରୁ କହିଲେ କି ନାଇଁ, ବଣ ମଣିଷ। ବଣ ମଣିଷ ବୋଲଲା କି ମକେ ବି ଟିକେ ଇଣ୍ଟରେଷ୍ଟ ଲାଗଲା ସାର୍। ଆଜ୍ଞା। ମତେ ବି ଇଣ୍ଟରେଷ୍ଟ ଲାଗଲା କି ମୁଇଁ ବି ଗୋଟେ ବଣ ମଣିଷର ଅଭିନୟ ଗୋଟେ କରିପାରବି। ଆଜ୍ଞା। ଆର୍ ଲୋକକେ ଦେଖାବି। କିନ୍ତୁ ଆମର୍ ମଣିଷ ମାନେ ଏଇକିନା ବୁଝି ନି ପାରବାର୍, କିନ୍ତୁ ଗୋଟେ ବଣ ମଣିଷ, ଆଜ୍ଞା, କେନ୍ତା କରି ଲୋକକେ ବୁଝଉଛେ, ଆର୍ ଲୋକକେ କେନ୍ତା କରି ହେଲ୍ପ କରୁଛେ, ସାହାଯ୍ୟ କରୁଛେ, ସେ ସବୁ ଜିନିଷ ଅଛେ ଆଜ୍ଞା, ଏନ ବହୁତ ନିଆରା ଅଛେ। ଆଜ୍ଞା। ସାର୍। ହଁ, ଏ ରୋଲ କରି କରି ଆପଣ ବହୁତ ଖୁସି ଲାଗେ। ଆପଣଙ୍କର ଡାଇଲଗ ଅଛେ ନା ଗୀତ ଅଛେ ନା ଆକ୍ଟିଂଟା ଅଛେ? ଆକ୍ଟିଂ ଅଛେ ସାର୍, ଡାଇଲଗ ନାଇଁ, ଖାଲି ଆକ୍ଟିଂ ଆକା। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁ ମାନକେ ଆକ୍ଟିଂ ଟିକେ ଦେଖେଇ ଦିଅନ୍ ଆଜ୍ଞା। ଆଜ୍ଞା। ଟିକେ ଆପଣଙ୍କର ଗେଟଅପ୍ ଢାକି କରି। ଆଜ୍ଞା। ତ ବହୁତ ସୁନ୍ଦର ଲାଗଲା, ବହୁତ ଗୋଟେ ନିଆରା ଢଙ୍ଗରେ ଏଇ ନାଟଟା ହଉଛେ, ଆରମ୍ଭ ହଉଛେ। ଆଜ୍ଞା। ତ ଆମର ଯେନ୍ କି ବଡ଼ ମଣିଷ ଆଜ୍ଞା ଆକ୍ଟିଂ କରବେ, ଆମର ଦର୍ଶକ ବନ୍ଧୁ ମାନକେ ଟିକେ ଦେଖାବେ। ଆଜ୍ଞା। ଏଟା ହଉଛି ମୋର ଆକ୍ଟିଂ। ଦେଖନ୍ କେତେ ସୁନ୍ଦର ରେ, ଓ ବହୁତ ସୁନ୍ଦର, ବହୁତ ମାନେ ନିଆରା ଢଙ୍ଗରେ ଯେନ୍ଟା କି ଆପଣ ତାଙ୍କର ଅଭିନୟ ମାଧ୍ୟମରେ ଏକା ଦେଖେଇ ପାରଛନ୍ ଦର୍ଶକକେ। ଆଉ ପିଲା ଛୁଆ ମାନେ ଛୋଟ ଛୋଟ ମାନେ ବି ଡରି ଯିବେ ଆପଣଙ୍କୁ ଦେଖିଲେ ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଆପଣଙ୍କର ଯେନ୍ ପରିଚୟ ଦେଲେ, ଆପଣ ଯେନ୍ ଗେଟଅପ୍ ରେ ଆସିଲେ ଦର୍ଶକ ମାନକେ ଜଣାଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା। ହଁ, ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଆମର ପାଖେ ଅଛନ୍, ଯେନ୍ କି ଲଛିପୁର ନାଟକରେ କେନ୍ ଭୂମିକାରେ ଅଭିନୟ କରୁଥିଲେ, ତ ତାଙ୍କର ବିଷୟରେ ଜାଣମା। ତ ସେ ଆଜ୍ଞା ତ ଗୋଟେ ପୁରୁଣା କଳାକାର ବୋଲି ଦେଖାଯାଉଛନ୍, ତ ତାଙ୍କର ଠାରୁ ବୁଝମା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ନମସ୍କାର, ମୋର୍ ଗାଁ ହଉଛେ ମିର୍ଜାପୁର ବନପଡ଼ା, ମୋର୍ ନାଁ ନିତ୍ୟାନନ୍ଦ ବାଗ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଯେନ୍ ଆଜି ଏଇ ଲଛିପୁର ନାଟକରେ ଆପଣ ଅଭିନୟ କରୁଛନ୍, ତ ଆପଣ ଅଭିନୟ କରି ଆସୁଛନ୍ କଳାକାର ଦିକେ କେବେ ଠାରୁ ହେଲାନା ଆଉ କେତେ ଦିନ ଖଣ୍ଡେ ହେଇଛେ ନା କେତେ ବର୍ଷ ଖଣ୍ଡେ ହେଲାନା? ହଏ ଆଜ୍ଞା, ମୁଇଁ 20-25 ବର୍ଷ ହେଲାନା ଆଜ୍ଞା, ମୁଇଁ କଲାକେ ବଞ୍ଚେଇ କରି ରଖିଛେଁ। ଆଜ୍ଞା। ଇ ଲଛିପୁର ନେ 7 ବର୍ଷ ଥିଲି, ଆର୍ ନେକ୍ସଟ ବର୍ଷ ରାଜପୁର ନେ 1 ବର୍ଷ ଥିଲି, ଆର୍ ଇ ବର୍ଷ ଇ ନୂଆ ନାଟ ନେ ଆସିଛେଁ। ଆଜ୍ଞା। ରାଣୀ ରୋଲରେ ଅଭିନୟ କରୁଛେଁ। ଆଜ୍ଞା, ଆଜ୍ଞା। କେତେ ଖୁସି ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା। ପଦେ ଆମର ଦର୍ଶକ ବନ୍ଧୁ ମାନକେ ଶୁଣେଇ ଦିଅନ୍ ଗୀତ କିମ୍ବା ଡାଇଲଗ। ସ୍ୱାମୀ, ଉଠନ୍ତୁ ସ୍ୱାମୀ, ସକାଳ ପାଇଲାଣି, ଉଠନ୍ତୁ ସ୍ୱାମୀ, ଉଠନ୍ତୁ। ଉଠ ନିଶି ପାଇଲା ହେ, ଉଠ ନିଶି ପାଇଲା ହେ, ମୋ ପ୍ରାଣନାଥ। ସୁବାସିତ ଜଳେ ମୁଖ ପଖାଳିବ ତ, ସୁବାସିତ ଜଳେ ମୁଖ ପଖାଳିବ ତ, ଉଠ ନିଶି ପାଇଲା ହେ, ଉଠ ନିଶି ପାଇଲା ହେ, ମୋ ପ୍ରାଣନାଥ। ସୁବାସିତ ଜଳେ ମୁଖ ପଖାଳିବ ତ, ସୁବାସିତ ଜଳେ ମୁଖ ପଖାଳିବ ତ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଇନେ ଇ ବହିକେ କେନ୍ ଆଜ୍ଞା ଲେଖିଛନ୍, ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍? ଗୁରୁ ହଉଛେ କରଲା। ରିପାନ୍ତ ବାଗ। ନମସ୍କାର ଆଜ୍ଞା। ଆର୍ ପରିଚାଳନା କରିଛନ୍ତି ପବିତ୍ର ମୋହନ ଗୋପାଳ। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜି ନାଟ କରିକିରି? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜି ଟିକେ ବର୍ଷା ଟିକେ। ଆଜ୍ଞା, ଆଜି ଟିକେ ବର୍ଷା ହେଲା ତ ଟିକେ ଅଧୁରା ଲାଗୁଛେ। ଯାହା ହଉ, କଳା ପ୍ରତି ଯେନ୍ ଦୟା ଅଛେ ଆପଣଙ୍କର, ଲଛିପୁରରେ ବି ଆଗରୁ କରିଥିଲେ, ବର୍ତ୍ତମାନ ବି ଏଇ ନାଟରେ କରିଛନ୍। ହଁ, ଇ ନାଟ ବି ଆଗକେ ଯାଉ, ଆଗରୁ ବି କଳାକାର ଗାଁ, ଲଛିପୁର ଗାଁ। ହଁ ଆଜ୍ଞା। ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍ ଆଜ୍ଞା କି ମାନେ ହାସ୍ୟ ଅଭିନେତାରେ ଅଭିନୟ କରୁଛନ୍, ଆଉ ଆମର ଏଇ ଲଛିପୁର ଗାଁରେ ନୂଆ ନାଟକରେ। ତ ବହୁତ ଖୁସି ଲାଗୁଛେ, ଦେଖବାକେ ବହୁତ ଖୁସି ଲାଗୁଛେ। ସେ ଆଜ୍ଞା ବି ଅଭିନୟ କରିଯାଇଥିଲେ, ଯେନ୍ଟା କି ଚାଷବାସ କେ ନେଇକରି କହୁଥିଲେ। ତ ତାଙ୍କର ଠାରୁ ତାଙ୍କର ପରିଚୟ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଆଜ୍ଞା, ମୋର୍ ପରିଚୟ ହଉଛେ, ମୋର୍ ନାଁ ହଉଛେ ତ୍ରିନାଥ ପାଣିଗ୍ରାହୀ, ବେହେରାଗୁଡ଼ା। ଆରେ, ମୁଇଁ ଏନକେ ଆମର୍ ରେପାନ୍ତର ଭାଇ ନାଟକେ ହାସ୍ୟ ଅଭିନେତା କରବା ଲାଗି ଆଇଛେ। ଆଜ୍ଞା। ଆର୍ ଏ ନାଟରେ ମାନେ ହାସ୍ୟ ଅଭିନେତା ଭାବରେ ଗିନି ବୋଲିକରି ଗୋଟେ ରୋଲ୍ ଅଛେ, ତ ସେ ରୋଲ୍ କରିଛେଁ। ଆଜ୍ଞା। ହଏ। ଆପଣ ଏଇ ନାଟ କରି ଆସୁଛନ୍, ମାନେ ଏ ନାଟ୍ୟ ଜଗତ କେ ଆସବାଟା କେତେ ଦିନ ଖଣ୍ଡେ ହେଲା ନା ଆଜ୍ଞା, କି କେତେ ବର୍ଷ ଖଣ୍ଡେ ହଉଛେ? ନାଟ୍ୟ ପ୍ରତି କେତେ ଆଗ୍ରହ ଅଛେ, ସେ କଥା କିଛି କହ। ମୋର୍ ତ ଆଜ୍ଞା ଦୀର୍ଘ ଦିନ ଧରଲା ନା, 2000 ମସିହା ନି ଆସିଥିତା, 1994ରୁ ମୋର୍ ଷ୍ଟାର୍ଟିଂ ହେଲା। ଆର୍ ଏବେ 2025 ହେଲା ନା। ତାରେ, ଆର୍ ମୁଇଁ ଗୋଟେ ରାଇଟର ହେ, ଆର୍ ଗୋଟେ ନାଟଗୁରୁ ହେ। ଆଜ୍ଞା। ତାର ପୂର୍ବରୁ ବି ଅନେକ ଗୁଡ଼ାଏ ମୋର୍ ନାଟ ଚାଲିଛେ। ଆର୍ ମୁଇଁ ନିଜେ ଲେଖୁଛେ, ନିଜେ ଅଭିନୟ ବି କରୁଛେ, ନିଜେ ଡାଇରେକ୍ସନ ବି ଦଉଛେ। ଏଟା ରିପାନ୍ତ ଭାଇ ଗୋଟେ ମୋର୍ କ୍ଲାସମେଟ ହେ, ଆମର୍ ସହପାଠୀ ହେ, ସେ ହିସାବରେ ମୁଇଁ ତାଙ୍କର୍ ନା ଆସିକରି ଗୋଟେ ହାସ୍ୟ ଅଭିନେତା ଭାବରେ ରୋଲ୍ କରୁଛେ। କରୁଛନ୍ ଆଜ୍ଞା। ହଏ। ଆଗରୁ ବି ଗୋଟେ ନାଟ ଅଛେ ତାଙ୍କର ଗାଁରେ, ଆଉ ତାଙ୍କର ଗାଁ ଗୋଟେ କଳାକାର ଗାଁ ହେ। ଆଜ୍ଞା। ତ ସେ ଗାଁରେ ଆପଣ ଯେନ୍ ଅଭିନୟ କରବାର ଲାଗି ସୁଯୋଗ ମିଲଛେ ଆପଣକେ, ତ କେତେ ଖୁସି ଲାଗୁଛେ ଆପଣକେ? ବହୁତ ଖୁସି ଲାଗୁଛେ ଆଜ୍ଞା। ଦେଖ, କଳାରେ ତ ସାନ ବଡ଼ ହେନ୍ତା କିଛି ନାଇଁ ସେ। ଆର୍ କଳା, ମାନେ କଳାରେ ସାନ ବଡ଼ ଭାବବାର କିଛି ନାଇଁ ନା, ଗୋଟେ ମନୋବଳ ଦରକାର ହେ। ଆଉର୍ ଏ କଳାକେ କେନ୍ତା କରି ଆମେ ଆଗକେ ନେମୁ ବୋଲି କରି। ଆର୍ ହେନ୍ତା ତ ବହୁତ ଖୁସିର କଥା ହେ, ଯାର ଯାର ହିସାବେ ଯାର ଯାର ଅଭିନୟ କରବେ। ଆର୍ ସମସ୍ତଙ୍କର କଳାକାର ଆମେ ତ ଆଶା କରୁଛୁ, ଆମେ ତ ଚାହୁଁଛୁ, ଆର୍ ସବୁ କଳାକାର ଆଗକେ ବଢ଼ନ୍। ଆର୍ ସବୁ କଳାକାର ମାନେ ଏନ୍ତା ଗୋଟେ ସୁସମ୍ମାନର ଅଧିକାରୀ ହୁଅ ବୋଲି କରି ଆମେ ବି ଆଶା କରୁଛୁ। ଆର୍ ସେମାନେ ବି ତାଙ୍କର ହିସାବରେ କରୁଛନ୍, ସେମାନକେ ବି ଆମେ ଖୁସି ଭାବୁଛୁ। ଆର୍ ତାଙ୍କର କଳାକେ ବି ଆମେ ସ୍ୱାଗତ ଯୋଗ୍ୟ ବୋଲି କରି ସ୍ୱାଗତ କରୁଛୁ। ଆର୍ ଆମେ ବି ଏ କଳାକେ ବଜାୟ ରଖବା ଲାଗି ଆମେ ଚେଷ୍ଟା କରୁଛୁ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଏ ଆପଣ ନାଟ କଲା ଭିତରେ ଯେନ୍ ଦୁଇ ପଦ କହେବାର ସୁଯୋଗ ଦେଲେ ଆମକେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆପଣ ଆଜି ଏ ଯେନ୍ ମାନେ ବର୍ଷା ପାଣି ମୌସମର ଅସୁବିଧା ସକାଶେ ବି ଆସିକରି ଆପଣ ଯେନ୍ ଆମମାନକେ ସହଯୋଗ କଲେ, ଆର୍ ଆପଣଙ୍କର ୟୁଟ୍ୟୁବ ମାଧ୍ୟମରେ ଆମକେ ଯେନ୍ ଦର୍ଶକ ମାନକେ ଆମର ଯେନ୍ ଭିଡିଓକେ ସେୟାର କରବେ, ଦର୍ଶକ ମାନେ ଜାଣବେ, ଆର୍ ଆମର ଲାଗି ଯେନ୍ ସହଯୋଗ କରିଛନ୍, ଏଥିର୍ ଲାଗି ଆମେ ମା ଠାକୁରାଣୀ ଚ୍ୟାନେଲକେ ବହୁତ ବହୁତ ଧନ୍ୟବାଦ ଦଉଛୁଁ। ଆର୍ ଆମେ ଅଡିଏନ୍ସକେ ବି ଅନୁରୋଧ କରୁଛୁଁ, ନମସ୍କାର କରୁଛୁଁ ଯେ ସବୁ ଦର୍ଶକ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରନ୍ ଆଉରି କମେଣ୍ଟ ଦିଅନ୍ ବୋଲି ଆଶା କରୁଛୁଁ। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ତ ସେ ଆଜ୍ଞାଙ୍କ ଠାରୁ ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ରାଜେଶ କୁମାର ଚଣ୍ଡୀ, ଗାଁ ହେଲା ଲାଲଗୁମା। ଲଛିପୁର ନାଟକରେ ସଖୀ ରୋଲ୍ କରୁଛେଁ ଆଜ୍ଞା। ତ ଏଇ ନାଟ କରବାଟା ଆପଣ କେତେ ଦିନ ଖଣ୍ଡେ ହେଲା, ଆପଣ କେତେ ବର୍ଷ ଖଣ୍ଡେ ହେଲା କଲା ଦିଗକେ ଆସଲାଟା? ଆଜ୍ଞା, ମୋର୍ ନାଟ କରବାଟା 12 ବର୍ଷ ଖଣ୍ଡେ ହେଇଗଲା। ଆଜ୍ଞା, ଆଜ୍ଞା। ଆଜ୍ଞା। ତ କେତେ ଖୁସି ଲାଗ୍ସି ଆଜ୍ଞା ନାଟ କରବା ଲାଗି? ବହୁତ ଖୁସି ଲାଗ୍ସି ଆଜ୍ଞା। ଛୋଟଟା ବେଲୁ ଯେତ୍କି ବେଲେ ଆମର୍ ଗାଁରେ ଫାର୍ଷ୍ଟ ଷ୍ଟାର୍ଟିଂ କଲେ ହରିଶ୍ଚନ୍ଦ୍ର ଲୀଳା ଆଜ୍ଞା, ସେତ୍କି ବେଲେ ମୁଇଁ ସଖା ରୋଲ୍ କରୁଥିଲି। ଆଜ୍ଞା, ଆଜ୍ଞା। ତାପରେ ଫେର୍ ଆମର୍ ଗାଁରେ ନାଟ ଚେଞ୍ଜ କରାହେଲା, ଘଣ୍ଟସୁର ବଧ। ତାପରେ ସେନ ଡାଇରେକ୍ଟ ସଖୀ ରୋଲ୍ କଲି ଆଜ୍ଞା। ଆଜ୍ଞା, ଆଜ୍ଞା। ତାପରେ ଏନ୍ତା କରତେ କରତେ ଚାଲଲି। ବଙ୍କୁନାନେ ଥିଲି ଆଜ୍ଞା ଗୋଟେ ବର୍ଷ। ଆଜ୍ଞା। ପଛେ ଲଛିପୁର ଫାର୍ଷ୍ଟ ପାର୍ଟି ନେ ସେନେ ରହିଲି 5 ବର୍ଷ। କେନ୍ଦୁବନ୍ଧରେ ବି ରହିଲି ଆଜ୍ଞା 2 ବର୍ଷ ଖଣ୍ଡେ। ଆର୍ ଫେର୍ ଲଛିପୁରକେ ଆର୍ ସଖୀ ରୋଲ୍ କରବାକେ ଆଇଛେଁ ଆଜ୍ଞା। ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ଏ ନାଟ କରବା ଭିତରେ ଦୁଇ ପଦ ଯେନ୍ କହେଲେ ଆମର ଚ୍ୟାନେଲ ମାଧ୍ୟମରେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ହଁ, ଦର୍ଶକ ବନ୍ଧୁ, ଆମର୍ ଯେନ୍ କି ଆମର୍ ଆଜି ଲଛିପୁରର ଯେନ୍ ନୂଆ ନାଟକଟା ଲେଖିଛନ୍, ତ ଗୁରୁ ଆଜ୍ଞାକେ ଭେଟମା, ଆର୍ ଗୁରୁ ଆଜ୍ଞା ବି ଦେଖନ୍, ଗେଟଅପ୍ ହେଇଥିଲେ, କେନ୍ ଅଭିନୟ କରିଥିଲେ, ସେ ବିଷୟରେ ଜାଣମା। ଆଉ ତାଙ୍କର୍ ଯେନ୍ ଲେଖାଲୁଖିଟା କେବେଠାରୁ ଲେଖାଲୁଖି କରୁଛନ୍, ଆଉ କେତେ ମଞ୍ଚ ଖଣ୍ଡେ ମାନେ କେନ୍ କେନ୍ ଜାଗାରେ ଅଭିନୟ କରବାର୍ ଲାଗି ସୁଯୋଗ ମିଲିଛେ ତାଙ୍କେ, ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ରିପାନ୍ତ କୁମାର ବାଗ, ଗାଁଟା ପରଲା, ଆଜ୍ଞା। ଥାନା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ଆପଣ ଏଇ ବହିକେ ନିଜେ ଲେଖିଛନ୍ ଆଜ୍ଞା? ହଁ ସାର୍, ମୁଇଁ ଏଇଟା ବହି ନିଜେ ଲେଖିଛେଁ। କେତେ ଖଣ୍ଡେ ବହି ଲେଖିଛନ୍ ଆପଣ? ମୋର୍ 27ଟା। ଆଉ ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା? ମୁଇଁ ତ ଗୋଟେ ଫାର୍ଷ୍ଟ ରୋଲ କରିଥିଲି ନାଟକ ପ୍ରାରମ୍ଭରେ, ଗୋଟେ ପ୍ରଜା ରୋଲ କରିଥିଲି। ଆଜ୍ଞା। ଯାର ନାଁ ଥିଲା ପବିତ୍ର, ଆଉ ପଛେ ମନ୍ତ୍ରୀ ରୋଲ କଲି। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣ ଯେନ୍ ଇ ନାଟ କଳା ଦିଗକେ ଆସବାଟା ମାନେ କେତେ ବର୍ଷ ଖଣ୍ଡେ ହେଲା ଆପଣଙ୍କୁ? ମାନେ ପ୍ରଥମ କରି କେନ୍? ଆମେ ତ 93ରୁ ଆଜ୍ଞା। ଆଜ୍ଞା। ଯେନ୍ଟା କି ଚିନ୍ତାମଣି ପଟେଲ, ଧବଲେ ଦାସ, ଆଜ୍ଞା। ମୋର୍ ତାପରେ ତ୍ରିନାଥ ପାଣିଗ୍ରାହୀ, ହେତେବେଲେ ସିଆଡ଼େ ଥିଲେ ଦୟା, ଇଆଡ଼େ ପୂର୍ଣ୍ଣଚନ୍ଦ୍ର ଆଜ୍ଞା, ଆମର୍ ସାଙ୍ଗେ ଆମର୍ ନାଟ ମାନେ ସବୁ ଚାଲିଥିଲା ହେତେବେଲେ। ଆଉ ଏଇ ନାଟର ବହିର ନାଁ ଟିକେ କହନ୍ ଆଜ୍ଞା। ବହିର ନାଁ ହଉଛେ ମଣିଷ ନୁହଁ ସେ ଭିନ୍ନ ମଣିଷ, ତାଠୁ ଆରମ୍ଭ ପୁଣି ତାଠି ଶେଷ। ଆଜ୍ଞା, ଦର୍ଶକକେ ଭଲ୍ ଲାଗ୍ବା ଷ୍ଟୋରି ଆଜ୍ଞା? ହଁ ଆଜ୍ଞା, ଏଇଟା ଗୋଟେ ନିଆରା ଷ୍ଟୋରି ହେ। ଆଉ କିଛି କିମିଆ କିମିଆ ବୋଲେ ଅଲଗା ଅଲଗା ସିନ୍ ଅଛେ। ଯେ ନାଟକ ସବୁ ଚାଲିଛେ, ତାର କିଛି ଗୋଟେ ଅଲଗା ଅଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ଦର୍ଶକ ବନ୍ଧୁ ମାନେ ବି ନିହାତି ଦେଖବେ, ଟିକେ ଉପଭୋଗ କରବେ। ଏଇ ଗାଁ ଲଛିପୁର ଗାଁ ଗୋଟେ କଳାକାର ଗାଁ ଆଜ୍ଞା। ଏଇ କଳାକାର ଗାଁ ଆପଣ ଯେନ୍ ବହି ଦେଇକରି ଆପଣ ଯେନ୍ ଅଭିନୟ କରବାର ଲାଗି ସୁଯୋଗ ମିଲଛେ ଆପଣକେ, ତ ଏନେ କେତେ ଖୁସି ଅଛନ୍? ମୁଁ ବହୁତ ଖୁସି ଆଜ୍ଞା, ଏଇଟା ମୋର ଭାଗ୍ୟ ହେ ଯେ ଲଛିପୁର ଭଳିଆ ଗାଁରେ ଗୋଟେ ମୋର ନାଟକ ଚାଲିଛେ ଆର୍ ମତେ ଅଭିନୟ ଏଇଟା ବଡ଼ ମଞ୍ଚରେ ମିଲିଛେ, ତ ମୁଇଁ ବେଶୀ ଖୁସି ଆଜ୍ଞା। ତ ଗୀତ ଗୁଟେ ଟିକେ ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁ ମାନକେ ଆଜ୍ଞା। ଆଜ୍ଞା। ତ ମୋର ଏ ରୋଲରେ ନାଇଁ ନା ବଲନ୍ତା, ତଥାପି କଥା ଦୀପାଲି ହେଲୁ ତୁଇ ବାଇ, ମତେ ଟିକେ ମନେ ନାଇଁ ପଡ଼ବା, ଇ ସାଉଣ୍ଡ ଡିଷ୍ଟର୍ବ କରିଦଉଛେ ତ। ସାର୍, ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣକେ ଆସଲୁ, ଆପଣକେ ଭେଟଲୁ, ଆପଣ ଏତେ ନାଟ ଲେଖିଛନ୍, ଆମର ଅଞ୍ଚଳର ଲୋକ, ଯେନ୍ କି ପରଲା ଗାଁର ଲୋକ, ଆଉ ଆପଣ ଯେନ୍ ଲୁଚା ଛୁପାରେ କଳାକାର ଯେନ୍ ରହିଛନ୍, ଆପଣକେ ଯଦି ସମୟ ଆମକେ ମିଲେ, ଆପଣଙ୍କର ଏପିସୋଡ ପର୍ସନାଲ ବନାମୁ ଆଜ୍ଞା। ସେଥିଲାଗି ଆଜ୍ଞା ଆମର ଇ ନାଟ କଲା ଭିତରେ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ ଦୁଇ ପଦ ଯେନ୍ କହେବାର ସୁଯୋଗ ମିଲଲା ଆମକେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଠିକ ଅଛି, ଦର୍ଶକ ସମାଜ, ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକୁ ସେୟାର, ସବସ୍କ୍ରିପସନ ଏବଂ ଏଇଟା ଆପଣଙ୍କର ସବସ୍କ୍ରାଇବ କରିଦିଅନ୍ତୁ ସାର୍। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଦେଖନ୍, ଯେନ୍ ଆଜି ଲଛିପୁର ନାଟକରେ ମାନେ ହିରୋଇନ ଭୂମିକା ଅଭିନୟ କରିଥିଲେ, ତ ତାଙ୍କର ଠାରୁ ଦୁଇ ପଦ ଜାଣମା, ତାଙ୍କର ପରିଚୟ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ମାର୍କଣ୍ଡ ଗୋପାଲ ଆଉ ମୋର୍ ଘର ହଉଛେ ସିନାପଡ଼ା। ମୁଇଁ ଆଜି ଆମର୍ ଏଇ ଲଛିପୁର ଗ୍ରାମରେ ଆଜି ନୂଆ ନାଟ ଓପନିଂ କଲୁ। ଦର୍ଶକ ବି ଭଲ୍ ଥିଲେ। ଆପଣମାନକେ କେନ୍ତା ଲାଗଲା ଆମର୍ ନାଟ, ଆପଣମାନେ କହେବେ। ନାଟ କରି ମାନେ ଆପଣ କେତେ ବର୍ଷ ହେଲା କଲା ଦିଗକେ ଆସବାଟା ମାମା? ମୋର୍ ଏଇ କଲାକେ ଆସବାର ହେଲା 2018ରୁ। ଆଚ୍ଛା। ହଁ। ତ ଆଜି ଯେନ୍ ଲଛିପୁର ନାଟକରେ ଯେନ୍ ଅଭିନୟ କରବାର ଲାଗି ଆପଣ ସୁଯୋଗ ମିଲିଛେ, ତ କେତେ ଖୁସି ଅଛନ୍? ଏଇ ଲଛିପୁର ନାଟକରେ ମୋକେ ସୁଯୋଗ ମିଲିଥିବାରୁ ଆଜି ମୁଇଁ ବହୁତ ଖୁସି ଅନୁଭବ କରୁଛେଁ ସାର୍। କେତେଟା ମାନେ ହିରୋଇନଟା ଅଛନ୍? ଏଇ ଆମର୍ ଏଇ ନାଟକରେ ତ ଜଣେ ଗୋଟେ ଏକା ହିରୋଇନ ଅଛେ। ଆଉ ହିରୋ? ହିରୋ ଦୁଇଟା। ଆଉ ଖଳନାୟକ ଗୋଟେ? ଖଳନାୟକ ଗୋଟେ ଆଉ ରାଣୀ ଗୋଟେ, ଦୁଇଟା ରାଣୀ ଅଛନ୍, ଗୋଟେ ଖଳନାୟିକା ଆଉ ଗୋଟେ କ୍ୟାରେକ୍ଟର ରାଣୀ। ତ ବହୁତ ସୁନ୍ଦର, ବହୁତ ଖୁସି ଲାଗବା, ଏଇ ନାଟଟା ବହୁତ ସୁନ୍ଦର ଲାଗବା ଦେଖବାକେ ବି। ତାଙ୍କର ଦୁଇଟା ହିରୋ, ଗୋଟେ ହିରୋଇନ ଅଛନ୍, ଦୁଇଟା ନାୟିକା, ମାନେ ମହାରାଣୀ ଅଛନ୍ ଦୁଇଟା, ଆଉ ଏନ୍ତା ଅନେକ ହାସ୍ୟ ଅଭିନେତା ମାନେ ବି ଅଛନ୍। ତ ମାମା, ଆପଣ ତ ଇନେ ହିରୋଇନ ଭୂମିକା ଅଭିନୟ କରିଥିଲେ, ତ ଇନର ଗୀତ ପଦେ ଆମର ଦର୍ଶକ ବନ୍ଧୁ ମାନେ ଶୁଣେଇଛନ୍। ଠିକ୍ ଅଛେ, ମୋର୍ ଇନର ଏଣ୍ଟ୍ରି ଗୀତଟା ମୁଇଁ ଆପଣମାନକେ ଶୁଣେଇ ଦଉଛେଁ। ବାଜେ ମୋ ପାଉଁଜି ତା ଛମ୍ ତା, ଚୁଡ଼ିଆ ବାଜୁଛି ତା ଝନ୍ତା, ବାଜେ ମୋ ପାଉଁଜି ତା ଛମ୍ ତା, ଚୁଡ଼ିଆ ବାଜୁଛି ତା ଝନ୍ତା। ହାଲକା ହାଲକା ବର୍ଷା, ପ୍ରେମ ରଙ୍ଗ ମିଶା, ହାଲକା ହାଲକା ବର୍ଷା, ପ୍ରେମ ରଙ୍ଗ ମିଶା, ମାଟି ବାସ୍ନା ଛୁଇଁ ଯାଏ ଏ ଦିଲଟା। ହାୟ ବର୍ଷା, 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 ହାୟ ବର୍ଷା। ବାଜେ ମୋ ପାଉଁଜି ତା ଛମତା, ଚୁଡ଼ିଆ ବାଜୁଛି ତା ଝନ୍ତା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ସୁନ୍ଦର। ଯେହେତୁ ଆପଣ ଯେନ୍ ଇ ନାଟକେ ଆଜି ଯେନ୍ ସକାଲ ପଦେ ଯେନ୍ ସଜେଇଛନ୍, ଆପଣ ରଙ୍ଗ ବି ଖେଲିଛନ୍, ତ କେତେ ଖୁସି ଲାଗୁଛେ ଆପଣକେ? ବହୁତ ଖୁସି ଆଜ୍ଞା, ବହୁତ ଖୁସି। ଏନ୍ତି ଯାହା ହଉ, ଆଜି ଯେନ୍ ଲଛିପୁର ନାଟକରେ, ନୂଆ ନାଟକରେ ଆପଣ ଅଭିନୟ କରବାର ଯେନ୍ ସୁଯୋଗ ମିଲିଛେ, ଆପଣ ସବୁଦିନ ପାଇଁ ରହିବେ ନା ଏଇଟା? ହଁ, ମୁଁ ଏ ପାର୍ଟିରେ ସବୁଦିନ ପାଇଁ ରହିବି। ଆଉ ଗୋଟେ ଦୁଃଖର କଥା ଆଜ୍ଞା, ଆମର୍ ନାଟକର ଯେନ୍ ଭିଲିଆନ, ଯାହାକେ ଆମେ ଆଗଲିରୁ ଚୁଜ୍ କରିଥିଲୁ, ତାଙ୍କର ଜଣେ ମାମା ଖରାପ ହେଇଗଲେ, ସେ ଆସି ନାଇଁ ପାରଲେ। ହେଲେ ପ୍ରୋଗ୍ରାମଟାକେ ଆମେ ବନ୍ଦ ନାଇଁ କରୁ ବୋଲି କରି ଅନ୍ୟ ଜଣେ ସାର୍କେ ଡାକି କରି ଆମେ ପ୍ରୋଗ୍ରାମଟା ଓପନିଂ କଲୁ। ବହୁତ ଖୁସି ଲାଗଲା ମାମା। ତ ଆପଣ ଯେନ୍ ଏଇ ଗେଟଅପ୍ ଖୋଲବା ସମୟରେ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଯେନ୍ ଆପଣ ଦୁଇ ପଦ କିଛି କହିବାର ଲାଗି ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଦର୍ଶକ ବନ୍ଧୁ ମାନକେ ପୁଣି ଥରେ ମୋର ନମସ୍କାର। ଯେତେ ବି ଦର୍ଶକ ମାନେ ୟୁଟ୍ୟୁବ ଦେଖୁଛନ୍, ଫେସବୁକ ଦେଖୁଛନ୍ କିମ୍ବା ଇନଷ୍ଟାଗ୍ରାମ ଦେଖୁଛନ୍, ସମସ୍ତଙ୍କୁ ମୋର ଏଇ ମାର୍କଣ୍ଡ ଗୋପାଳର କ୍ଷୁଦ୍ର ଅନୁରୋଧ, ଆପଣମାନେ ଆମର ଏ ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ଏତ୍କି କହି ମୁଇଁ ମୋର ବକ୍ତବ୍ୟ ବନ୍ଦ କରୁଛେ। ନମସ୍କାର। ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ଆମର ଯେନ୍ ଲଛିପୁର ନାଟକଟା ଯେନ୍ ଓପନିଂ ହେଇଛେ, ସେ ଓପନିଂରେ ଯେନ୍ କି ବ୍ୟାକଗ୍ରାଉଣ୍ଡ ସିଙ୍ଗିଂ ହିସାବେ ଆପଣମାନଙ୍କର ଚିହ୍ନା ଚେହେରା, ଆପଣମାନଙ୍କର ପରିଚିତ, ଆପଣମାନଙ୍କର ଗୋଟେ ମାନେ ସୁନ୍ଦର କଳାକାର ଗୋଟେ ଯେନ୍ କି ଘୁମରାରେ ଆମର ଯେନ୍ କି ମେଲୋଡି ବ୍ୟାଣ୍ଡରେ ଆଉ ଅନେକ ଜାଗାରେ କଳା ରଚେଇଛନ୍ ଆଉ ଅନେକ ଆମର ପଶ୍ଚିମ ଓଡ଼ିଶାରେ ବି ବେଶ ତାଙ୍କର ବିଖ୍ୟାତ ଅଛେ। କିଛି କ୍ୟାସେଟ୍ରେ ବି ଗୀତ ଗାଇଛନ୍। ସେ ଆଜ୍ଞାକେ ଆମେ ଭେଟମା, ଆମର ସମ୍ମୁଖରେ ପାଇଛୁଁ। ତ ଆଜି ଯେନ୍ କି ଲଛିପୁର ନୂଆ ନାଟକରେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରୁଥିଲେ, ତାଙ୍କର ଠାରୁ ତାଙ୍କର ପରିଚୟ ଜାଣମା। ଦର୍ଶକ ବନ୍ଧୁମାନକେ କାଣା କହେବେ ସେ ବିଷୟରେ କିଛି ଆମେ ଅପେକ୍ଷାରେ ରହନ୍। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ସାର୍, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଇଁ ହଉଛେଁ ଅନିଲ ଖମାରୀ। ଆଜ୍ଞା। ଆର୍ ମୋର୍ କାମ ହଉଛେ, ମୋର୍ ହବି ହଉଛେ ଇ ଗୀତ ଗାଏବାଟା। ସାର୍। ମୁଇଁ ହଉଛେ କଦଲୀ ମୁଣ୍ଡା, ପର୍ଲା ପଞ୍ଚାୟତ, କଳାହାଣ୍ଡି ଜିଲ୍ଲା, ଧରମଗଡ଼ ବ୍ଲକ। ଆଜ୍ଞା। ଆରୁ ମୁଇଁ ଆଗରୁ ବି ଗୋଟେ ଅଧେ ନାଟରେ ଯାଇଛେଁ, ବେଲେ ନାଟରେ ପ୍ରାୟ ମୋର୍ ଚେହେରା ହେତ୍କି ନେଇ ଆସବାର୍ ତାଲେ। ଆଜ୍ଞା। ଆଉ ଏଇଟା ଗୋଟେ ଶିଖବା ହିସାବ ଥି ମୁଇଁ ନାଟରେ ଜଏନ୍ କରିଛେଁ। ମୋର୍ କେତେ ଏକ୍ସପିରିଏନ୍ସ ଅଛେ କାଣା, ମୁଇଁ ହେଟା କହି ନି ପାରେ। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗ୍ସି ଆଜ୍ଞା, ଆପଣକେ ଦର୍ଶକ ବି ଜାଣିଛନ୍, ଆପଣ ଘୁମରାରେ ବି ନାଁ ବେଶ ଅର୍ଜନ କରିଛନ୍, ଆଉ ଆମର ଯେନ୍ ପଶ୍ଚିମ ଓଡ଼ିଶାରେ ଯେନ୍ କ୍ୟାସେଟ୍ ମାନେ ଯେନ୍ ବାହାରିସି, ଭଜନ ବି ଗାଇଛନ୍, ସମ୍ବଲପୁରୀ ବି ଗାଇଛନ୍, ଯେନ୍ତା କି ବ୍ୟାଣ୍ଡରେ ବି ଆପଣ ମେଲୋଡିରେ ହିସାବେ ବି ଆପଣକେ ବେଶ ଦର୍ଶକ ଜଣାଶୁଣା। ଆଜି ବର୍ତ୍ତମାନ ନୂଆ ଧାରଣାରେ ନୂଆ ମଞ୍ଚରେ ଯେନ୍ ଆପଣ ଆସିକରି ଯେନ୍ ମାନେ ଆପଣଙ୍କର ଯେନ୍ ସିଙ୍ଗିଂ କରିଛନ୍, ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁମାନେ ଲାଗି କିଛି ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ନିହାତି ଭାବରେ ହେବା। ଆଜ୍ଞା। ମୁଇଁ ଆଶା ବି କରୁଛେଁ ଯେ ଯେନ୍ତା ଘୁମରାରେ ବ୍ୟାଣ୍ଡରେ ମତେ ଆପଣମାନେ ଯେତେ ପ୍ୟାର ଦେଇଛନ୍ ଆର୍ ଯେତେ ଉପରକେ ନେଇଛନ୍, ଯାହା ମୋର୍ ଅନ୍ତରାତ୍ମା ଭାବସି ଯେ ବହୁତ ଉପରକେ ମୁଇଁ ଯାଇଛେଁ ବୋଲିକରି, ବେଲେ ଆମର କମ୍ ସେ କମ୍ ନିକେ ଘୁମରା ଧରିକରି ମୁଇଁ ନବରଙ୍ଗପୁର, ଛତିଶଗଡ଼ ଏରିଆର ରାୟପୁର, ବିଲାସପୁର ତକ୍ କେ, ଆଉ ଇଆଡ଼କେ ଆମର ଓଡ଼ିଶା, ପଶ୍ଚିମ ଓଡ଼ିଶା, ସମ୍ବଲପୁର ତକ୍ କେ ବି ଘୁମରା ପରିବେଷଣ, ରଙ୍ଗୀନ ଘୁମରା ଯେନ୍ଟା ଆଜିକାଲି ରଙ୍ଗୀନ ଘୁମରା ନେଇକରି ଯାଇଛେଁ, ସେଟା ଆପଣମାନଙ୍କର ଆଶୀର୍ବାଦରୁ। ସେ ଭଳି ନାଟ୍ ବିଷୟରେ ବି ଏଟା ଗୋଟେ ଜଏନ୍ କରିଛେଁ, ହେତ୍କି ଭଲ ପାଇବା ଦିଅନ୍, ହେତ୍କି ସପୋର୍ଟ କରନ୍ ମତେ ଯେ ମୁଁ ନାଟ୍ରେ ବି କିଛି ଏମିତି ନାଁ ଅର୍ଜନ କରିବି ବୋଲିକରି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆପଣ। କେନ୍ ଗୀତ ମାନେ? ଗୀତ ଯେନ୍ଟା ଚାଲୁଛେ ଆଜ୍ଞା, ତ ଆପଣଙ୍କର ନିଜର ଗାଇଲାଟା। ସାଥିରେ ସାଥିରେ ଯା କହି ସାଥିରେ ସାଥିରେ। ମୁଁ ଯେ ଜାଣେ ନା କାହା ବାଟ, ରହିଛି ଚାହିଁ, ମୁଁ ଯେ ଜାଣେ ନା କାହା ବାଟ, ରହିଛି ଚାହିଁ। ମୋର ଏମିତି କେହି ନାହିଁ ଆସିବା ପାଇଁ ହେ, ଆସିବା ପାଇଁ। ମୁଁ ଯେ ଜାଣେ ନା କାହା ବାଟ, ରହିଛି ଚାହିଁ। ମୋର ଏମିତି କେହି ନାହିଁ ଆସିବା ପାଇଁ, ହାଏ ଆସିବା ପାଇଁ। ଏନ୍ତା ତ ଆଗକେ ପଦ ମାନେ ବି ଅଛେ ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଯେନ୍ ଘୁମରା ମାନ୍ତି ଯେନ୍ ଗାଏସନ୍ ସମ୍ବଲପୁରୀ ଗୀତ, ଆଜ୍ଞା। ସମ୍ବଲପୁରୀ ଗୀତ ଆମର ପଶ୍ଚିମ ଓଡ଼ିଶା ଲାଗି ଗୋଟେ ବେଶ ଚର୍ଚ୍ଚିତ ବିଷୟ ଏ। ସେ ବିଷୟରେ ଆପଣ ବି ଅନେକ ଜାଗାରେ ସମ୍ବଲପୁରୀ ଗାଇକରି ଯେନ୍ ନାମ କମେଇଛନ୍, ସେ ସମ୍ବଲପୁରୀ ଗୋଟେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ସତ୍ କଥା କହବାର୍ ଗଲେ ଆଜ୍ଞା, ସମ୍ବଲପୁରୀ ବୋଇଲେ ଯେନ୍ଟା ଟ୍ରେଣ୍ଡିଂ ଚାଲସି ଆମର, ରେକର୍ଡିଂ ସମ୍ବଲପୁରୀ ମାନକେ ଆଜ୍ଞା ନେଇକରି ଆମେ ଲୋକମାନଙ୍କର ଏଣ୍ଟରଟେନମେଣ୍ଟ କରାସୁଁ। ଆରୁ ହେନ୍ତା ମନଗଢ଼ା ଆଗର ଯେନ୍ତା ଯଦି ସେ ପୁରାତନ ଘୁମରା ଦଲ ଥିତା ବୋଇଲେ ସେଟା ହାତ ଲେଖା ସମ୍ବଲପୁରୀ ମାନେ ଗାଏତେ। ଆର୍ ସେ ସବୁ ସେ ଯୁଗ ପ୍ରାୟ ଏତ୍କି ନେଇ ନା, ଲୋକ୍ ହେଟାକେ ପ୍ରଶଂସା ବି ନି କରବାର୍। ଆଜ୍ଞା। କିନ୍ତୁ ସେଟାକେ ବି ବଜେଇ କରି ରଖବାର୍ ଲାଗି ଆମେ ଚେଷ୍ଟା କରିଛୁ। ଆର୍ କେତେଟା ଦଳ ନିଶ୍ଚିତ ଭାବରେ ଆମେ ରଖିଛୁ, ଆଜ୍ଞା, ଆଜ୍ଞା। ଯାହାକେ ଯେନ୍ଟା ଦରକାର ଥିଲେ ସେଟା ଡେଡିକେଟ୍ କରସୁଁ। ଆଜ୍ଞା। ହଏ। ତ ମୁଇଁ ରେକର୍ଡିଂ ଗୀତକେ କାଣା ଆର୍ ଗାଇମି କହ? ଟିକେ ଗାଇ ଦିଅନ୍ ଆଜ୍ଞା। ଦର୍ଶକ ବନ୍ଧୁ ମାନଙ୍କର ଯେହେତୁ ଟିକେ ଫେଭରାଇଟ୍ ହେ। ଆଚ୍ଛା, ଠିକ୍ ଅଛେ, ମୁଇଁ ଗୋଟେ ସମ୍ବଲପୁରୀ ଗାଉଛେଁ। ହେ କମଲା, କମଲା, 22 କମଲା, କମଲା ଫଲିଛେ ଡାଲେ ରେ ରାନୀ, କମଲା ଫଲିଛେ ଡାଲେ। ଆରେ କମଲା, କମଲା, 22 କମଲା, କମଲା ଫଲିଛେ ଡାଲେ ରେ ରାନୀ, କମଲା ଫଲିଛେ ଡାଲେ। ଆରେ ଇ ବୟସେ ଯଦି ବିହା ନାଇଁ ହେବୁ, ବିହା ହେବୁ କେତେବେଲେ କହିଦେ, ବିହା ହେବୁ କେତେବେଲେ? ଆରେ ଶାଢ଼ୀ ପିନ୍ଧ କୁଞ୍ଚ ମାରି, ଶାଢ଼ୀ ପିନ୍ଧ, ଶାଢ଼ୀ ପିନ୍ଧ କୁଞ୍ଚ ମାରି, ମୁହୁଁକେ ମଲକେଇ କରି। ଏ ମୋର୍ ଛାନି ସୁଖା ବରି ରେ, କଇଁସି ଧାଙ୍ଗିରି। ଏ ମୋର୍ ହେଣୁଆ ଲଗା ଝୁରି ରେ, ପଡ଼ବୁ କେନ୍ଦିରି। ତୋର୍ ଚାହାନି 14 ଭରି, ତୋର୍ ଚାହାନି, ତୋର୍ ଚାହାନି 14 ଭରି, କଥା କହୁ ଠାରି ଠାରି। ଏ ମୋର୍ ଛାନି ସୁଖା ବରି ରେ, କଇଁସି ଧାଙ୍ଗିରି। ଏ ମୋର୍ ହେଣୁଆ ଲଗା ଝୁରି ରେ, ହେଣୁଆ ଲଗା ଝୁରି ରେ, ପଡ଼ବୁ କେନ୍ଦିରି। ବହୁତ ସୁନ୍ଦର, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣଙ୍କର ବି ଆମେ ଯେନ୍ ନୂଆ ମଞ୍ଚରେ ଆପଣକେ ଯେନ୍ ଦେଖିଲୁ, ଆଉ ଆପଣ ଯେନ୍ ଆଜି ସିଙ୍ଗିଂ କଲେ, ତ ବହୁତ ଖୁସି ଲାଗୁଛେ ଆଜ୍ଞା। ଏମିତି କଳା ପ୍ରତି ଆପଣଙ୍କର ଯେନ୍ ସଂଘର୍ଷ ଅଛେ, ଯେନ୍ ଜାରି ଅଛେ, ଆଗକେ ଯେନ୍ ଶତ ଚେଷ୍ଟା କରୁଛନ୍ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣ ଯେନ୍ ଦୁଇ ପଦ କହିବାର ଯେନ୍ ସୁଯୋଗ ଦେଲେ ଆମକେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଓକେ ସାର୍, ଧନ୍ୟବାଦ ସାର୍।